ଆଜି ସାକ୍ଷୀ ଆସିଛେ, ତ ତାର୍ ପସନ୍ଦର ବନାମୁ। କାଣା ଖାଇବା ଯେ? ସାକ୍ଷୀ କହେଲା କି ଚକୋଲେଟ୍ କେକ୍। ତ କେନ୍ତା କରି ବନାଲୁ ତ ନିଶ୍ଚୟ ସେୟାର କରବି। ତାର୍ ଆଗରୁ ଫୁଲ୍ ଭିଡ଼ିଓ ଦେଖବେ ଆଉ ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ, ସେୟାର କରିଦେବେ। ଆଉ ଯେନ୍ ମାନେ ଚ୍ୟାନେଲ୍କେ ନୂଆ ଦେଖୁଛନ୍, ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରିଦେବେ। 10ରୁ 15 ମିନିଟ୍ ଭିତରେ ରେଡ଼ି ହେଇଗଲା ବିସ୍କୁଟ୍ କେକ୍। ଏନ୍ତା ବି ଛୋଟ ଛୁଆମାନକେ ଚକୋଲେଟ୍ ଆଉ ବିସ୍କୁଟ୍ ବହୁତ ପସନ୍ଦ ଲାଗ୍ସି। ତ ତାର୍ ପସନ୍ଦର ଆମେ ବନାମୁ ବିସ୍କୁଟ୍ ଆଉ ଚକୋଲେଟ୍କେ ନେଇକରି ବିସ୍କୁଟ୍ କେକ୍। ବନେଇ ସାରିଲା ପରେ ଖାଇକି କାଣା କହେଲା? ଟେଷ୍ଟି ଅଛେ। ସେ କହେଲା କି ତମେ ସବୁଦିନେ ବନଉଛ, ଆଜି ମୁଇଁ ବନାବି। ତ ପହେଲା ଚାର୍ ପକେଟ୍ ବିସ୍କୁଟ୍କେ ଖୋଲିଦେଲା ଆଉ ସେ ସବୁକେ ଗୋଟେ ଗିନାରେ ରଖିଦେଲା। ତାପରେ ସେଥିନେ ଥିବା କ୍ରିମ୍କେ ଚାମଚ ସାହାଯ୍ୟରେ କାଢ଼ି କରି ଆର୍ ଗୋଟେ ଗିନାରେ ରଖିଦେଲା। ସବୁ ବିସ୍କୁଟ୍କେ କ୍ରିମ୍ କାଢ଼ି କରି ଗ୍ରାଇଣ୍ଡିଙ୍ଗ କରିନେଲା ଆର୍ ସେଥିନେ ସିଝା ଗୋରସ୍ ପକେଇ କରି ଗୋଲେଇ ଗୋଲେଇ କରି ବେଟର ବନେଇ ନେଲା। ପରେ ମୁଇଁ ଟିକେ ଗୋଲେଇ କରି ଦେଖଲି ତ ଠିକ୍ ଅଛେ ବେଟର। ତାପରେ କେକ୍ ଟିନ୍ରେ ଟିକେ ତେଲ ଲଗେଇଦେଲି, କେକ୍ ଜଲ୍ଦି ଖୋଲବା ବୋଲିକିନା। ତାପରେ ଆର୍ ଟିକେ ଫୁଲବା ଲାଗି ଇନୋ ୟୁଜ୍ କଲୁ ଆମେ। ସେଥିରେ ଇନୋ ପକେଇ କରି ଟିକେ ଗୋରସ୍ ଦେଇକରି ଆର୍ ଭଲସେ ଗୋଲେଇ ନେଲା। ଗୋଲେଇଥିବା ବିସ୍କୁଟ୍ ବେଟରକେ କେକ୍ ଟିନ୍ରେ ଢାଲିଦେଲା। ବେଟର ଢାଲି ସାରିଲା ପରେ କେକ୍ ଟିନ୍କେ ଟିକେ ଟେପ୍ କରିଦେଲା। ଆଗରୁ ମୁଇଁ କେକ୍ ବନାବାର୍ ଲାଗି ଡେକ୍ଚିକେ ଗରମ କରିନେଇଥିଲି, ତାର୍ ଉପରେ ଗୋଟେ ଷ୍ଟାଣ୍ଡ ମଧ୍ୟ ରଖିଦେଇଥିଲି। ସେଥିରେ କେକ୍ ଟିନ୍କେ ରଖି କେୟାରଫୁଲି ରଖିଦେଲୁ। 15ରୁ 20 ମିନିଟ୍ ଛାଡ଼ିଦେଲା ପରେ ତାପରେ ଟିକେ ଚେକ୍ କଲୁ ଟୁଥପିକ୍ରେ, ତ କ୍ଲିନ୍ ଆସୁଛେ। ଜାନଲୁ ଏବେ କେକ୍ଟା ଆମର୍ ରେଡ଼ି ହେଇଛେ, ଗ୍ୟାସ୍କେ ଅଫ୍ କରିଦେଲୁ। କେକ୍ ଉପରେ ପକାବାର୍ ଲାଗି ଡେରି ମିଲ୍କ ଚକୋଲେଟ୍ ଆଣିଥିଲା, ତାକେ କାଢ଼ିକିନା ବିସ୍କୁଟ୍ କ୍ରିମ୍ ସାଙ୍ଗେ ପକେଇଦେଲା। 2 ଚାମଚ ଗୋରସ୍ ଦେଇକିନା ମିଶେଇ କରି ଗରମ କରିକି କ୍ରିମ୍ ବନେଇ ନେଲା। ତାର୍ ଭିତରେ କେକ୍ଟା ଥଣ୍ଡା ହେଇଯାଇଛେ, ତାକେ ଗୋଟେ ପ୍ଲେଟ୍ରେ କାଢ଼ି ନେଲା। ତାର୍ ଉପରେ ବିସ୍କୁଟ୍ର କ୍ରିମ୍ ଚକୋଲେଟ୍ ମେଲ୍ଟ କରିକି ରଖିଥିଲା, ତାର୍ ଉପରେ ତାକେ ଚାମଚ ସାହାଯ୍ୟରେ ପକେଇ ନେଲା। ଚକୋଲେଟ୍ କ୍ରିମ୍ର ସବୁଆଡ଼େ ଲଗେଇ ସାରିଲା ପରେ ସେ କହେଲା କି ଗୋଲ୍ଡେନ୍ ବଲ୍ସ ବି ଲଗାବି। ମୁଇଁ କହିଲି, ହଉ ଚାଲ୍ ଲଗା। ତ ଗୋଟେ ଗୋଟେ କରି ସବୁଆଡ଼େ ଲଗେଇଦେଲା। ତାର୍ ପରେ କହୁଛେ କି ବହୁତ ସୁନ୍ଦର ଦେଖାଯାଉଛେ। ତାର୍ ପରେ ତାକେ ଟିକେ 10ରୁ 15 ମିନିଟ୍ ଲାଗି ଫ୍ରିଜରେ ରଖିଦେଲା। 10ରୁ 15 ମିନିଟ୍ ପରେ କାଢ଼ି ଆନଲି ଆଉ ସାକ୍ଷୀକେ ଦେଲି, ନେ ଟିକେ ଟେଷ୍ଟ କର। ସେ କହେଲା କି ଟିକେ ଫଟୋ ହେବି। ତାପରେ ଫଟୋ ଗୋଟେ ଦୁଇଟା ହେଲା, ତାପରେ କାଟିକିନା ଟେଷ୍ଟ କଲା ଆଉ ଖାଇକରି କାଣା କହେଲା? ଟେଷ୍ଟି ଅଛେ। ଆର୍ ଗୁଟେ ନୂଆ ରେସିପିକେ ନେଇକରି ଆସ୍‌ବି। ଧନ୍ୟବାଦ।